ନିରୁପାୟ ଏବେ କରିବି ମୁଇଁ ଯେ କାହାକୁ କହିବି ଯାଇ। ଏ ମର୍ତ୍ତକେ ହୋଇବ ସଖା ଆଣିବ ରାଧିକା ନାରାୟଣ ନାରାୟଣ। ଆଜି କିପରି ପାଇବି ରାୟ, ଆଜି କିପରି ପାଇବି ରାୟ ନାରାୟଣ ହୋ। ବାବୁରେ। ହଁ। ଆଉ ଗୁଟେ ଭାଇ, ବାବୁ ଆମକୁ ଆସିକରି କିଛି ପୁରସ୍କାର କରିଛନ୍, ଭଗବାନ ତାଙ୍କ ସର୍ବମଙ୍ଗଳମୟ କରନ୍ତୁ, ବୋଲ ଆନନ୍ଦ। ହରି ବୋଲ। ଆଉ ଥରେ ଆନନ୍ଦ ଏକବାର। ହରି ବୋଲ। ରସିକ ଶେଖରಂ କୃଷ୍ଣಂ ନବୀନ କେଳି ଲମ୍ପଟಂ ଯଶୋମତେ କୈଶୋରକଂ ଭବଧି କର୍ଣ୍ଣଧାରକଂ କରାରବିନ୍ଦ ଭୂଧରଂ ପ୍ରବୁଦ୍ଧଂ ବହ୍ନିପାୟିନଂ ରସାଳ ବେଣୁବାୟକଂ କୁର୍ବନ୍ତୁ ତେ ମଙ୍ଗଳଂ, କୁର୍ବନ୍ତୁ ତେ ମଙ୍ଗଳଂ, କୁର୍ବନ୍ତୁ ତେ ମଙ୍ଗଳଂ। ବାବୁରେ, ହଁ। ଆଉ ଗୁଟେ ପ୍ରଶ୍ନଟା ଆସିଛେ। ହଁ। ଢିଙ୍କି କରିଛି, ଢିଙ୍କି କରିଛି ପିତଶେଳ ସମା, କୁଲାକୁ ଲାଗଇ ଜ୍ୱର। ଜ୍ୱର। ଚାଲୁଣି ବାପୁରା ମା ଘର ଗଲା। ହଏ। ବିଞ୍ଛଣା କରିକି ଘର। ପଥରକୁ କଲା ସନ୍ନିପାତ ଜ୍ୱର। ପାଣିକି କଲା ପିଆସ। ଅଗ୍ନି ବାପୁଡ଼ାକୁ ଶୀତ କରୁଅଛି। ଶୁଣ ଆହେ ପଣ୍ଡୁ ଶିଷ୍ୟ। ଏ ବାବୁ ମା। ଆଜ୍ଞା। ଅଗ୍ନିକେ ବି ଶୀତ ଆଉଛେ। ମରିଗନୁ ହୋ। ଅଗ୍ନିମାନକୁ ବି ଶୀତ ହେଲା ବେଲେ ଆମ ମଣିଷମାନକୁ ଆର୍ କିଏ ପଚରେ? ମଲା ଏଥର ବଲଲେ। ବାବରେ, ସେ କମ୍ପା ଆଜ୍ଞାଙ୍କୁ କିଛି ପୁରସ୍କାର ଦିଅନ୍ତୁ, ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ, ବୋଲ ଆନନ୍ଦ ଏକବାର। ହରି ବୋଲ। ଆଉ ଥରେ ଆନନ୍ଦ ଏକବାର। ହରି ବୋଲ। ଆଉ ଥରେ ଆନନ୍ଦ ଏକବାର। ହରି ବୋଲ। ବାବରେ। ହଁ। ଆର୍ ଢିଙ୍କିକି କରିଛି ପିତଶେଳ ସମା, ଆର୍ କୁଲାକୁ କରୁଛି ଜ୍ୱର। ବାବରେ, କୁଲାକୁ କରୁଛି ଜ୍ୱର। ଆରେ ଚାଲୁଣି ବାପୁରା, ଚାଲୁଣି ବାପୁରା, ମା ଘର ଗଲା ବିଞ୍ଛଣା କରିକି ଘର। ଆରେ ପଥରକୁ କଲା ସନ୍ନିପାତ ଜ୍ୱର, ପାଣିକି କଲା ପିଆସ। ଆର୍ ଅଗ୍ନି ବାପୁଡ଼ା, ଅଗ୍ନି ବାପୁଡ଼ାକୁ ଶୀତ କରୁଅଛି, ଶୁଣ ଆହେ ପଣ୍ଡୁ ଶିଷ୍ୟ। ବାବରେ, କେଡ଼େ ସୁନ୍ଦର କଥାଟି। ଏଟା କେନ୍ ଜାଗାର କଥା ଆଜ୍ଞା? କେନ୍ ଜାଗାର କଥା? ଏଟା ହଉଛେ ନୃସିଂହ ପୁରାଣ ସପ୍ତମ ସାଗରର କଥା। ଆଚ୍ଛା, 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 ଆଚ୍ଛା। ନୃସିଂହ ପୁରାଣ ସପ୍ତମ ସାଗର, ବିପ୍ର ପୀତାମ୍ବର ଦାସଙ୍କ ରଚିତ। ଆଚ୍ଛା। ବିପ୍ର ପୀତାମ୍ବର ଦାସଙ୍କ ରଚିତ। ରଚିତ। ବାବରେ, ନୃସିଂହ ସାଗର, ଆଚ୍ଛା। ସପ୍ତମ ସାଗର ବା ନୃସିଂହ ପୁରାଣ ସପ୍ତମ ସାଗର। ହଁ, ହଁ। ଢିଙ୍କିକି କରିଛି ପିତଶେଳ ସମା, ବାବୁରେ, କୁଳାକୁ କରୁଛି ଜ୍ୱର, ଦେଖ କୁଳାକୁ କରୁଛି ଜ୍ୱର। ଚାଲୁଣି ବାପୁରା, ଚାଲୁଣି ବାପୁରା, ମା ଘର ଗଲା ବିଞ୍ଚଣା କରିକି ଘର। ଏହି ଅର୍ଥ ଗୋଟି, ଏହି ଅର୍ଥ ଗୋଟି, ଶୁଣ ହେ ପଣ୍ଡିତ, ଶରୀରାର୍ଥ ବ୍ରହ୍ମ ଜ୍ଞାନ। ଏ ତ ଶରୀରାର୍ଥ ବ୍ରହ୍ମ ଜ୍ଞାନ। ଜୀବ ଯେତେବେଳେ, ଜୀବ ଯେତେବେଳେ, ଜୀବ ଯେତେବେଳେ ପିଣ୍ଡରୁ ଯାଉଛି, ଜୀବ ଯେତେବେଳେ ପିଣ୍ଡରୁ ଯାଉଛି, ଜୀବ ଯେତେବେଳେ ପିଣ୍ଡରୁ ଯାଉଛି, ଏ ତ ଅଟେ ବ୍ରହ୍ମ ଜ୍ଞାନ। କରିଛି ପୀତ ଷୋଡ଼ଶ ମା କୁଲାକୁ କରୁଛି ଜ୍ୱର। ଆଜ୍ଞା, ଢେଙ୍କି, ଢିଙ୍କି ବୋଲେ ଯାହା ଢେଙ୍କି ବୋଲସନ୍ ଆମର ଓଡ଼ିଆରେ। ହଁ, ସେ ଢେଙ୍କି କେନ୍ଟା? ହଁ, ବାବୁରେ, ଆଜ୍ଞା କଣ, ଆଜ୍ଞା ଯିବ ଯେତେବେଳେ, ଯିବ ଯେତେବେଳେ, ଆଜ୍ଞା ପିଣ୍ଡରୁ ଛାଡୁଛି, ଯିବ ଯେତେବେଳେ ପିଣ୍ଡରୁ ଯାଉଛି, ଘଡ଼ଘଡ଼ି ଶବ୍ଦ ଆସେ। ଆଜ୍ଞା ଘଡ଼ଘଡ଼ି ଶବ୍ଦ ଆସେ, ଆଜ୍ଞା ଘଡ଼ଘଡ଼ି ଶବ୍ଦ ଆସେ। ଢିଙ୍କି ଗୋଟି ଦେଖ କଣ୍ଠାଗ୍ରତ ଜାଣ, ଢିଙ୍କି ଗୋଟି ଦେଖ କଣ୍ଠାଗ୍ରତ ଜାଣ, ଯାହା ପୁରାଣରେ ଭାସେ। ଢିଙ୍କି ଗୋଟି ଜାଣ କଣ୍ଠାଗ୍ରତ ଜାଣ, ଯାହା ପୁରାଣରେ ଭାସେ। ବାବୁରେ, ଇ ଢିଙ୍କିଟା ଯେତେବେଳେ କଣ୍ଠାଗ୍ରତ କାଣା ହଉଛେ? ପିଣ୍ଡରୁ ପ୍ରାଣ ଯେତେବେଳେ ଛାଡ଼ିକିରି ଯାଉଛେ ଆଜ୍ଞା, ସେତେବେଳେ ବାବୁରେ ଗଡ଼ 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 କରି ନାଇଁ ରଡ଼ସନ୍। ଜୀବ ଯେତେବେଳେ ଯାଉଛେ, ଏଇଟା ହଉଛେ ସେ ଢିଙ୍କି ଗୋଟି କରି ତାକେ ପୀତ ଶୈଳ ସମା। କାହିଁକି? ବାବୁରେ ଆଜ୍ଞା, କଫ, ବାତ, ପିତ୍ତ କେନ୍ ଜାଗାରେ ଅଛେ? ଇ ଢିଙ୍କିରେ ଅଛେ। ଇ କଣ୍ଠାଗ୍ରତରେ ଅଛେ। ସେ ପିତ୍ତ, ବାତ, କଫ ଗୁଡ଼ାକ ବାବୁରେ ଘିଡ଼ି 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 ଯେତେବେଳେ ନିଶ୍ୱାସ ପ୍ରଶ୍ୱାସ ଯେତେବେଳେ ଘନ ଘନ ବାହୁଛେ, ହେଁ? କୁଲାକୁ କରୁଛି ଜ୍ୱର। ବାବୁରେ, କୁଲା କେନ୍ଟା? ଆମର ବାବୁରେ ଆଜ୍ଞା ବକ୍ଷ ଗୋଟି ଆଜ୍ଞା କୁଲା ପରକାର। ବକ୍ଷ ଗୋଟି ଆଜ୍ଞା କୁଲା ପରକାର, ତାହାକୁ ଆଣୁଛି ଜ୍ୱର। ସେ ତ ହୁଏ ଯେ ତଳ ଉପର। ଆଜ୍ଞା ହୁଏ ତ ତଳ ଉପର। ଚାଲୁଣି ବାପୁରା ମା ଘର ଗଲା, ଚାଲୁଣି ବାପୁରା ମା ଘର ଗଲା, ଆର୍ ବିଛଣା କରିକି ଘର। ଆହା! ବାବୁରେ, ଏ ଚାଲୁଣି କେନ୍ଟା? କେନ୍ଟା? ଆମର ଇ ପବନ, ଇ ପବନ ତାର ମା ଘର ଯେନ୍ ଜାଗାରେ ହୋଇଥିଲା, ଯେନ୍ ଜାଗାରୁ ଜନ୍ମ ହେଇଥିଲା, ତାର ଘରକେ ଗଲା ବେଲେକେ, ବାବୁରେ, ବିଛଣା କରିକି ଘର। ଘର। ବିଛଣା ଆଜ୍ଞା, ଇ ମହିମଣ୍ଡଳଟା ବିଛଣା। ଇ ତାକେ ଶୋଇ ଦେଇଛେ ପିଣ୍ଡକେ, ଆର୍ ପ୍ରାଣ ଛାଡ଼ିକିରି ପଲେଇ ଯାଉଛେ। ବାବୁରେ, ତାହାକେ ଇ ଜାଗାରେ ଶୋଇ ଦେଇଛେ, ଆର୍ ବିଛଣାଟା ବାବୁରେ ଯାଉଛେ। ଇ ସମୟରେ କାଣା ହେଲା? କାଣା ହେଲା? ଆଜ୍ଞା, ପଥରକୁ କଲା ସନ୍ନିପାତ ଜର, ପଥରକୁ କଲା ସନ୍ନିପାତ ଜର। ବାବୁରେ, ତାହା ତ ଶୁଣ ସୁଜନ, ଆଜ୍ଞା, ସେ କଥା ଶୁଣ ସୁଜନ। ଆଜ୍ଞା, ପଥରକୁ କଲା ସନ୍ନିପାତ। ପଥର କେନ୍ଟା? ଆମର ଶରୀରର ପଥର ହଉଛେ ହାଡ଼। ଇ ହାଡ଼ ଯେତେବେଳେ ଥଣ୍ଡା ହେଇଯିବା, ବାବରେ, ଆମର ହାତ ଗୁଡ଼ ଥରି ଯାସି, ଶୀତା ଥରି ଯାସି। କାଁ କରି? ବାବରେ, ଯେତେବେଳେ, ବାବରେ, ଥଣ୍ଡା ହେଇଯାସି, ପଥର କି ସନ୍ନିପାତ ଜର ଯେତେବେଳେ କରିଛେ, ହେଁ, ବାବରେ, ପାଣି କି କଲା ପିଆସ। ବାବରେ, ପାଣିକେ ଶୁଷ ଲାଗୁଛେ। ବାବରେ, ସେ ସମୟରେ କାଣା ହେଲା? ଆଜ୍ଞା, ଆମର ଶରୀରରୁ ଯେନ୍ ପାଣି ଅଛେ, ଶୁଖି ଯାଉଛେ। ବାବରେ, ଶୁଖି ଯେତେବେଳେ ଯାଉଛେ, ବାବରେ, ତାର ଅର୍ଥ ଶୁଷ କରୁଛେ ତାହାକେ। ହେଁ, ଆଜ୍ଞା, ତଣ୍ଟି ମାନେ ଶୁଖି ଯାଉଥିବା, ଯେତେବେଳେ ପିଣ୍ଡର ପ୍ରାଣ ଛାଡ଼ିକିରି ପଲେଇ ଯାସି, ତଣ୍ଟି ଗୁଡ଼ାକ ବାବରେ ଶୁଖି ଯାଏସି, ଛିରପଟ ଟାନି ହେସି, କେନ୍ତି କିରି? ତଣ୍ଟି ଶୁଖି ଯାଏସି। ପିଣ୍ଡରୁ ପ୍ରାଣ ଗଲା ବେଲକେ, ହେଁ? ଆର୍ ଅଗ୍ନି ବାପୁଡ଼ାକୁ ଶୀତ କରୁଅଛି, ଅଗ୍ନି ଘର। ଆଜ୍ଞା, ଆମର ଅଗ୍ନି ଯଦି ମାନ୍ଦ୍ୟ ହେଲା, ଆମେ ମାନେ ଖାଦ୍ୟ ଖାଇ ନା ପାରୁ। ଆର୍ ସେ ଅଗ୍ନି ଘର, ବାବରେ, ଯେତେବେଳେ ଅଗ୍ନି ଘର ଗୋଟି, ଅଗ୍ନି ଘର ଗୋଟି, ଅଗ୍ନି ଘର ଗୋଟି ଶୀତ ଯେ କରୁଛି, ଅଗ୍ନି ବାପୁଡ଼ାକୁ ଶୀତ ଯେ କରୁଛି। ବାବରେ, ଅଗ୍ନି ବାପୁଡ଼ାକୁ ଶୀତ କରୁଅଛି। ହେଁ, ଶୁଣ ଆହେ ପଣ୍ଡୁ ଶିଷ୍ୟ। କୃଷ୍ଣ ଭଗବାନ ପଣ୍ଡୁ ଶିଷ୍ୟ ଯେମିତି ଅର୍ଜୁନକେ ବୁଝଉଛନ୍। ଆଜ୍ଞା, ଆମର ଅଗ୍ନି ଘର ଯେତେବେଳେ ମାନ୍ଦ୍ୟ ହେଇଯାସି, ଆମର ସବୁ ଖାଦ୍ୟ ଗୁଡ଼ାକ ଆମେ, ବାବରେ, ଖାଇ ନାଇଁ ପାରୁ। ଆର୍ କେନେ ଖାଇ ପାରବୁ? ଆର୍ ନାଇଁ ଶୁଏ। ତ ସେ ଅଗ୍ନି ଘରକେ, ହେଁ, ଯେତେବେଳେ ଶୀତଲ ହେଇଗଲା, ଅଗ୍ନିଟା ଶୀତଲ ଯେତେବେଳେ ହେଇଗଲା, ଯଦି ଆମର ଶରୀରରେ ଅଗ୍ନି ନାଇଁ ନ ବଏଲେ, ଆମେ ଖାଦ୍ୟ ଖାଇ ନାଇଁ ପାରୁ। ଆର୍ ସେ ଯଦି ଅଗ୍ନି ଘରଟା ଯଦି ଆଜ୍ଞା ମାନେ, ବାବୁରେ, ଯଦି ଶୀତ କଲା ତାହାକେ, ହେଁ, ତାହାକେ ଜର ଆନଲା ବା ଶୀତ କଲା, ଆମେ ଆର୍ କାଣା ଖାଦ୍ୟ ଖାଇ ପାରମା? କିଛି ଖାଦ୍ୟ ନାଇଁ ଖାଇ ପାରଲା। ଇଆଡ଼େ ଘଡ଼ଘଡ଼ି ମାଇଲା, ବାବରେ, ଇଆଡ଼େ ଚାଲୁଣି ବାପୁଡ଼ା ଯେ ତାର ମା ଘର ଗଲା, ହେଁ, ଏନ୍ତା ବତରେ ଆମର ପିଣ୍ଡରୁ ପ୍ରାଣ ଛାଡ଼ିକିରି ପଲେଇ ଯାଏସି। ଇଟା ବାବରେ ଲେଖିଛନ୍ ନୃସିଂହ ପୁରାଣରେ ବିପ୍ର ପୀତାମ୍ବର ଦାସ। ଇଟା ଶରୀରାର୍ଥ ବ୍ରହ୍ମଜ୍ଞାନ। ବାବୁରେ, ଇ ଶରୀରାର୍ଥ ବ୍ରହ୍ମ, ଆଜ୍ଞା, ଶରୀରାର୍ଥ ବ୍ରହ୍ମ ଜ୍ଞାନ, ଶରୀରାର୍ଥ ବ୍ରହ୍ମ ଜ୍ଞାନ। ଏ ଦେଖ ନୃସିଂହ ପୁରାଣ ହୋ, ନୃସିଂହ ପୁରାଣ ହୋ, ନୃସିଂହ ପୁରାଣ। ଆର୍ ଜୀବ ଗଲା ବେଳର ଯେ, ବାବୁରେ, ଜୀବ ଗଲା ବେଳର ଯେ, ଏ କଥୋପକଥନ ହୋ, କଥୋପକଥନ ହୋ, କଥୋପକଥନ। ବାବୁରେ, ଦିନେ ନନ୍ଦ ସୁତ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ବାବୁରେ, ରାଧା ମାଇକେ ତ ଆଜି ଦେଖି ଦେଇଛେଁ ମୁଇଁ ଯମୁନା କୂଳରେ। ସେ ରାଧା ମାଇକେ କେନ୍ତା କଲେ ପାଇ ପାରମା? ନାଇଁ ଜାନବାର୍ ତା। ଆମେ ଯେନ୍ ପାଞ୍ଚଟା ନା ଅଛୁ। ହଁ, ହଁ, ହଁ। ଆମର ଦ୍ୱାରା ନା ହେ ବାବୁ। ତାହେଲେ କାର ଦ୍ୱାରା ହେବା? ଦୂତୀ, ଦୂତୀ! ଦୂତୀ ଆସବେ ତ? ହଏ। ପୁରା ଦୂତୀ ରେଡି। ରେଢ଼ାଖୋଲ ପାଖେ ଅଛେ। ରେଢ଼ାଖୋଲ ପାଖେ ଅଛେ ତ? ତାହେଲେ ଦୂତୀକେ ଟିକେ ଡାକବାକେ ପଡବା। ବାବୁରେ, କେନ୍ତା ବତରେ? କେନ୍ତା ବତରେ? ବାବୁରେ, ଆଗୋ ରାଧା ମାଇକେ ମୋରେ ଦେଖଲା ବେଲୁ। ଏ ହେ ମୋର ସୁନ୍ଦରୀ ମୁହିଁକେ ମୋର ଦେଖଲା ବେଲୁ। ଇ ମୋର ମନ ଲାଗେ ତନା ବନା ରେ ସୁନା, ମୋର ରାନୀ, ମୋର ଧନ, ଆସରେ ମୋର ଦୂତୀ ନବୀନା, ଆସରେ ମୋର ନବ ନବୀନା, ଆସରେ ମୋର ବିଦୁ ବଦନା। ବାବୁରେ, ଆଗୋ ରାଧା ମାଇକେ ମୋର ଦେଖଲା ବେଲୁ। ଏ ମୋର ସୁନ୍ଦରୀ ମୁହିଁକେ ମୋର ଦେଖଲା ବେଲୁ। ଏ ମୋର ସୁନ୍ଦରୀ ମୁହିଁକେ ମୋର ଦେଖଲା ବେଲୁ। ଇ ମୋର ମନ, ଇ ମୋର ମନ, ଇ ମୋର ମନ ଲାଗେ ତନା ବନା ରେ ସୁନା, ମୋର ରାନୀ, ମୋର ଧନ, ଆସରେ ମୋର ଦୂତୀ ନବୀନା, ଆସରେ ମୋର ନବ ନବୀନା, ଆସରେ ମୋର ବିଦୁ ବଦନା। ଆଗୋ ଡେବିରି ନାକେ ତାର ନଥଟେ ପିନ୍ଧିଥା। ଡେବିରି ନାକେ ତାର ନଥଟେ ପିନ୍ଧିଥା। ଏ ତାର ମୁହଁଟା ଯାଉଥା ଝକି ରେ ସୁନା, ମୁହଁଟା ଯାଉଥା ଝକି। ଏ ତାର ମୁହଁଟା ଯାଉଥା ଝକି ରେ ସୁନା, ମୁହଁଟା ଯାଉଥା ଝକି। ଆର୍ କଲେ କଲେ କରି ମୋର୍ ପାସୁ ଚାଲିଗଲା। ତାକେ ଦେଖି ନାଇଁ ପାରୁଛେଁ ଟାକି ରେ ଧନ, ଦେଖି ନାଇଁ ପାରୁଛେଁ ଟାକି। ତାକେ ଦେଖି ନାଇଁ ପାରୁଛେଁ ଟାକି ରେ ସୁନା, ଦେଖି ନାଇଁ ପାରୁଛେଁ ଟାକି। ହେ ତାର୍ ମୁହୁଁ ନୁ ଝରୁତା ମହୁ କି ମିଠା ଯେ, ମହୁ କି ମିଠା ଯେ ରେ, ମହୁ କି ମିଠା ଯେ। ହେ ତାର୍ ମୁହୁଁ ନୁ ଝରୁତା ମହୁ କି ମିଠା ଯେ, ମହୁ କି ମିଠା ଯେ ରେ, ମହୁ କି ମିଠା ଯେ। ଇଟା ମୂର୍ଖ ବିପିନର୍ ଭାବନା, ଇଟା ମୂର୍ଖ ବିପିନର୍ ଭାବନା ରେ ସୁନା। ମୋର୍ ଧନ, ଆସରେ ମୋର୍ ଦୂତୀ ନବୀନା, ଆସରେ ମୋର୍ ନବ ନବୀନା, ଆସରେ ମୋର୍ ବିଦୁ ବଦନା। ହରି ହେ ଆସ ଦୂତୀ ଗୋପପୁର ଲମ୍ପଟି, ଆର୍ ଜାଣୁ ନାନା ଯନ୍ତ୍ର ମନ୍ତ୍ର କଥାଟି। ହରି ହେ ଆସ ଦୂତୀ ଗୋପପୁର ଲମ୍ପଟି, ଜାଣୁ ନାନା ଯନ୍ତ୍ର ମନ୍ତ୍ର କଥାଟି। ଆଗୋ ମୋ ପୂର୍ବ କଥାକେ ନ ଜାଣ ତୁହି। ଏ ରାଧାକୁ ଭେଟାଇବୁ ପ୍ରାଣ ସଇରେ, ନହେଲେ ଗଲା ଜୀବନ। ଆଗୋ ଆସ ମୋର ଦୂତିକା, ମନୁ ତେଜି ଶଙ୍କା ଦୂତିକା, ମୋର ଦୂତିକା ଗୋ ଦୂତିକା। ମତେ ଅନଙ୍ଗ ଦେଲାନି ଧୋକାରେ, ମତେ ଅନଙ୍ଗ ଦେଲାନି ଧୋକା ଗୋ, ମତେ ଆଣି ଦେବୁ ସେ ରାଧିକା ଗୋ ଦୂତିକା।